ୱେଲକମ୍ କରୁଛେଁ ଆମର୍ ଫାଷ୍ଟ ବ୍ଲଗ୍‌କେ। ଇସାକ୍ ଅଫିସିଆଲ ଆମର୍ ଭାଇର 2K subscriber ହେଇଯାଇଛନ୍, ବେଲେ ପାର୍ଟି ଲାଗି ଡାକିଛନ୍। ଦେଖ ଆଗକେ ଆଉ। ପାର୍ଟି ଫାର୍ଟି ସରଲା ଆଉ ଏଖେନ୍ ଭିଡିଓ ବନାବାର୍ ଟାଇମ୍ ଏ। ଇଦି ଆମର୍ ଅଛନ୍ ଅତୁଲ ଟାଟୁ ଏଣ୍ଡ ଅଜୟ ଦାଦା। Hey, y'all, come look at this. ତୁଇ କାମ୍ ହେନ୍ତା କର୍, ଯେନ୍ଥିରେ କି ତୋର୍ ବୁଆ ବି ଦିନେ କହି ପକାବା। ବହୁତ ଗଲା ରାତ୍, ଆଉ ବହୁତ ହେଲା ଜାଡ଼। ହଁ ମୋର୍ ଭାଇ, ବହୁତ ଗଲା ରାତ୍ ଆଉ ବହୁତ ହେଲା ଜାଡ଼। ଆଇ ମୋର୍ ଅତୁଲ ଟାଟୁର ପବ୍ଲିକ ସଙ୍ଗେ ଠିଆ ଥିବ ନା, ହେଲେ ଗୁଟେ ହି ଜିନିଷ କହେବା। ଓ ଭାଇ! ନିଜ ନିଜର୍ ସେଠି ମନ ସଙ୍ଗେ ମୋର୍ ସାଙ୍ଗ ମାନେ କରୁଥିସନ୍ ଚାଟିଂ। ନିଜ ନିଜର୍ ସେଠି ମନ ସଙ୍ଗେ ମୋର୍ ସାଙ୍ଗ ମାନେ କରୁଥିସନ୍ ଚାଟିଂ। ହଁ ମୋର୍ ଭାଇ, ଲେକିନ୍ ମୁଇଁ ଗୁଟେ ପଟେଇଥିଲି ଯେ 6 ମାସ କରଲି ନ ୱେଟିଂ। ସାବାସ୍! ନନି, ନା କର ତୁଇ ପ୍ୟାରର ବେପାର, ନା ହୁଏ ତୋର ବହନି। କି ନନି, ନା କର ତୁଇ ପ୍ୟାରର ବେପାର, ନା ହୁଏ ତୋର ବହନି। ଆମେ କ୍ୟା ହୁଏ? ଆମେ ସମ୍ବଲପୁରିଆ ଲୋକ। ସମ୍ବଲପୁରିଆ ପିଲା ଆମେ ବଟମ ଖୁଲା ଛାତି। ହଁ ମୋର୍ ଭାଇ, ସମ୍ବଲପୁରିଆ ପିଲା ଆମେ ବଟମ ଖୁଲା ଛାତି। ଆଉ ଏନ୍ତା ଜାଗାରେ ଜଖମ ଦେବି ନା, ସୋର କରୁଥିବୁ ରାତି। Hey, y'all, come look at this. ମୋର୍ ଭାଇ, ନି କରନୁ ଆମେ କାହାକେ ଦୁରିଆ। ହଁ ମୋର୍ ଭାଇ, ନି କରନୁ ଆମେ କାହାକେ ଦୁରିଆ। କାଏଁ ଯେ କହିଲା ଆମେ ପୁରା ଅପଟ ପୁରିଆ। କି କିସାନରେ ଗୁଟେ ଶାୟରୀ ହେଇଯାଉଛେ କି ଦାଦା ଗୁଟିଆର ପ୍ୟାର କାମାଗେ ଖାଲି ନିମ୍ ଖାଲି ହାଦାର, ପ୍ୟାର କାମାଗେ ଏନ୍ ହାଦାନ, ଲେକିନ୍ ଏନ୍ ମା କାମଦା। କି ପ୍ୟାର କାମାଗେ ଏନ୍ ହାଦାନ, ଲେକିନ୍ ଏନ୍ ମା କାମଦାନ। ଜମାଲି। ଆୟୋ ରେ ମା। ଉଣାର ବାନ୍ନାର ଲା। ସବୁ ତ ପାର୍ଟି ଫାର୍ଟି ସରଲା, ଆଉ ଭିଡିଓ ସୁଟ୍, ଫଟୋ ସୁଟ୍ ସବୁ ସରଲା, ଆଉ ଏଖେନ୍ ଟାଇମ୍ ବି ହେଇଗଲାନ, ଆମେ ଯିସୁଁ ବାହାରସୁଁ।